ଆଗୋ ତିନିଟି ସତୀ ତାଙ୍କର 14 ଯେ ପତି। 14 ଯେ ପତି। ତିନିଟି ସତୀ ତାଙ୍କର 14 ଯେ ପତି। 14 ଯେ ପତି। ଦ୍ରୌପଦୀ କୁନ୍ତୀ ହେ, ଦ୍ରୌପଦୀ କୁନ୍ତୀ। ଆଉ ଏକ ମନ୍ଦୋଦରୀ ସତୀ ଯେ, ଆଉ ଏକ ମନ୍ଦୋଦରୀ ସତୀ ଯେ, ଦ୍ରୌପଦୀ କୁନ୍ତୀ ହେ, ଦ୍ରୌପଦୀ କୁନ୍ତୀ। ତିନିଟି ସତୀ ତାଙ୍କର 14 ଯେ ପତି। ଦ୍ରୌପଦୀ କୁନ୍ତୀ ହେ, ଆଉ ଏକ ମନ୍ଦୋଦରୀ ସତୀ। ଦ୍ରୌପଦୀ, କୁନ୍ତୀ ଏବଂ ମନ୍ଦୋଦରୀ, ହଁ। ଏମାନଙ୍କର ହେଲେ 14ଟା ପତି। ହଁ, କାହା କାହା କେତେ କେତେଟା ଟିକେ କହିବ? ଦ୍ରୌପଦୀଙ୍କର ପାଞ୍ଚଟା, ହଁ। କୁନ୍ତୀଙ୍କର ପାଞ୍ଚଟା, ହଁ। ମନ୍ଦୋଦରୀଙ୍କର ଚାରିଟା। ହଁ। ସେମାନେ ପାଞ୍ଚ ପାଞ୍ଚଟା, ଚାରି ଚାରିଟା ଘଚା କରି କରି ବି ନନି। ହଁ, ହଁ। ପୁରାଣ ପ୍ରମାଣିତ ହେଇଥିଲେ ସତୀ ବୋଲି। ହେନ୍ତା କେ? ହଁ। ସତରେ ପତି କରିଥିଲେ। ହଁ। ଆଜ୍ଞା ମାନେ କାଁ ବୋଲିକରି କହେସନ୍? କାଁ କହେସନ୍? ସତୀ ଅନୁଛାୟା। ହଁ, ହଁ। ଶହେ ଶହେଟା ଘଣ୍ଟା କରିଥିଲେ। ହୁଏ, ହୁଏ। କିନ୍ତୁ ସତୀ ହେଇ ପାରଲେ। ହଁ। ଯେ କି ପାର୍ବତୀ, ହଁ। ପାର୍ବତୀ ଭଳିଆ ଲୋକ ପାଞ୍ଚ ପାଞ୍ଚଟା ଘଣ୍ଟା କରିଛନ୍। କରିଛନ୍। ହେଲେ ଆଜ୍ଞା ମାନେ କାଁ ବୋଲସନ୍? କାଁ ବୋଲସନ୍? ପାର୍ବତୀ ସତୀ କହେସନ୍। ହଁ, ହଁ। ସୋମବାର ଦିନ ହେଲେ ଚାଲ ଶିବ ମନ୍ଦିର କେ ଯିମା ବୋଲସନ୍। ହୁଏ। ଯେ କି ଗୋମାତା, ହଁ। ଯାର ପାଞ୍ଚଟା ଘଣ୍ଟା, ହଁ। ତାର କ୍ଷୀର ନାଇଁ ହେଲେ ମହାପ୍ରଭୁ ମହାଦେବ ପୂଜା ନାଇଁ ହେବା। ହଁ। କିନ୍ତୁ ସେ ହେଲେ ସତୀ। ହଁ, ହଁ। ଯଦି ଆମେ ମାନେ ଗୁଟେ ଘରୁ ଯୁଡ଼େ ଘର କରିଯିମା, କାଁ ବୋଲବେ? ଆମେ ହେନା ଅସତୀ। ହଁ। ଛାଡ଼ ରେ ଅସତୀଟା, ଦୁଇ ଚାରିଟା ଲମ୍ପଡ଼ିଟା, ହଁ। କାଁ ଢଙ୍ଗେ ମାଜି ହେଇଛି ଯେ ତିନି ତିନିଟା ଚାରି ଚାରିଟା ଘଣ୍ଟା ଗଲାନେ, ଛି ରେ ମା କରବେ। ହଁ। କିନ୍ତୁ ଲୋକ ଶହ ଶହ ଘଣ୍ଟା କରି କରି ବି ନନି, ହଁ। ପୁରାଣ ପ୍ରମାଣିତ ହେଇଛନ୍ ଯେ ସତୀ ବୋଲିକରି। ଆସିଗଲେ ଦ୍ରୌପଦୀ। ଦ୍ରୌପଦୀ। ତାଙ୍କର ସ୍ୱାମୀ ମାନେ କେତେଟା କହିବ ଟିକେ? ବୋଲ ଆଜ୍ଞାଙ୍କର ମନସ୍କାମନା ପୂର୍ଣ୍ଣ ବୋଲନ୍ ଦେଖବାର। ମେଣ୍ଡଲ ସରଫରେ 10 କୋଟି ଭାରତୀୟ ମୁଦ୍ରା ଅର୍ପଣ କରିଛନ୍ତି ବୋଲନ୍ ଦେଖବାର। ହରେ ବୋଲ। ବୋଲ ପ୍ରାଣ ସେ। ହରେ ବୋଲ। ଏ ମା ଦ୍ରୌପଦୀଙ୍କ ଯୁଧିଷ୍ଠିର ଆଉ ଭୀମ ଦେବ। ଓ ଆଉ ଭୀମ ଦେବ। ହଁ। ଦ୍ରୌପଦୀଙ୍କ ଯୁଧିଷ୍ଠିର ଆଉ ଭୀମ ଦେବ। ଓ ଆଉ ଭୀମ ଦେବ। ଦ୍ୱିତୀୟ କୃଷ୍ଣ ଅର୍ଜୁନ ନକୁଳ ସହଦେବ ଯେ। ପାଞ୍ଚ ପତି ଗୋ ମାମୁଁ, ପାଞ୍ଚ ପତି। ବୁଝାଇ କହିଲି ଝଟତି ଯେ। ପାଞ୍ଚ ପତି ଗୋ ମାମୁଁ, ପାଞ୍ଚ ପତି। ଦ୍ରୌପଦୀଙ୍କର ପାଞ୍ଚଟା ପତି ହେଲେ ବୁହେନ୍। ହଁ, ହଁ। ପଞ୍ଚ ପାଣ୍ଡବ ପାଞ୍ଚ ଭାଇ ହେଲେ ଦ୍ରୌପଦୀଙ୍କର ପାଞ୍ଚଟା ପତି। ଆସିଗଲେ କୁନ୍ତୀ, ତାଙ୍କର ପତି କେତେଟା କହିବ ଟିକେ? କୁନ୍ତୀ। ହଁ। କୁନ୍ତୀଙ୍କର ପାଞ୍ଚଟା ପତି କିଏ କିଏ ବଏଲ? ହୋଏ, ହୋଏ। ଏ ମା କୁନ୍ତୀଙ୍କର ଧର୍ମ ପବନ ଇନ୍ଦ୍ର ଦେବତା। ଇନ୍ଦ୍ର ଦେବତା। କୁନ୍ତୀଙ୍କର ଧର୍ମ ପବନ ଇନ୍ଦ୍ର ଦେବତା। ଇନ୍ଦ୍ର ଦେବତା। ଅଶ୍ୱିନୀ କୁମାର ପଣ୍ଡୁ ସହିତେ ଭରତା ଯେ। ପାଞ୍ଚ ପତି ଗୋ ମାମୁଁ, ପାଞ୍ଚ ପତି। ସୂର୍ଯ୍ୟ ପୁଣି ଗୁପ୍ତରେ ଅଛନ୍ତି ଯେ, ସୂର୍ଯ୍ୟ ପୁଣି ଗୁପ୍ତରେ ଅଛନ୍ତି ଯେ। ପାଞ୍ଚ ପତି ଗୋ ମାମୁଁ, ପାଞ୍ଚ ପତି। କୁନ୍ତୀଙ୍କର ପାଞ୍ଚଟା ପତି ହେଲେ ମାମୁଁ, ପବନ, ଇନ୍ଦ୍ର, ପଣ୍ଡୁ, ଭରତ ଏବଂ ସୂର୍ଯ୍ୟ। ଇଟା ହେଲେ କୁନ୍ତୀଙ୍କର ପାଞ୍ଚଟା ପତି ମାମୁଁ। ଦ୍ରୌପଦୀଙ୍କର ପାଞ୍ଚଟା ଯାଇଛନ୍, କୁନ୍ତୀଙ୍କର ପାଞ୍ଚଟା, 5 5 14ଟାରୁ ହେଲା। ମନ୍ଦୋଦରୀଙ୍କର ଚାରିଟା ପତି। ଆଗୋ ମନ୍ଦୋଦରୀଙ୍କ ମନ୍ଦର ଆଉ ବାଲି ବୀର। 14, 15, 16 ବାଇଲା ବୋଲଛେ। 15, 16, 17 ନାଇଁ କହି। ହଁ, ହଁ। ମନ୍ଦୋଦରୀଙ୍କ ମନ୍ଦର ବଇନି। ହଁ। ମନ୍ଦର ପର୍ବତ ଜଣେ ବି ହେଲେ ମନ୍ଦୋଦରୀଙ୍କ ସ୍ୱାମୀ। ହଁ। କାଣା ଡଙ୍ଗର ପାହାଡ଼ ଯେ ତାର ଜୀବନ ଏନ ବୋଲଛ? ଏ ନନି, ପୁରାଣ ପ୍ରମାଣ ଦଉଛେ ନନି। ମୁଇଁ ନି କହବାର କି ଆଜ୍ଞା ମାନେ ନି କହବାର। ଆଗୋ ନାମ ବ୍ରହ୍ମ, ନାମ ବ୍ରହ୍ମ, ନାମ ବ୍ରହ୍ମ ସାର, ନାମ ବ୍ରହ୍ମ ବିନୁ ପାର୍ଥ ନାଇଁ ଅନ୍ୟ କାର। ଏ ନନି, ନାମ ବ୍ରହ୍ମ, ନାମ ବ୍ରହ୍ମ। ହ୍ୟାଲୋ, ଯୋଉ ଦର୍ଶକ ମାନଙ୍କର ମୋଟର ସାଇକେଲ ଷ୍ଟାଣ୍ଡରେ ଅଛେ, ଶୀଘ୍ର ଶୀଘ୍ର ଆଣି ପଡନ୍ତୁ। ଯୋଉ ଆଜ୍ଞା ମାନଙ୍କର ମୋଟର ସାଇକେଲ ଷ୍ଟାଣ୍ଡରେ ଅଛେ, ସେମାନେ ଧରି ଆସନ୍ତୁ। ଏ ନନି, ପୁରାଣ ପ୍ରମାଣ ଦଉଛେ ନନି। କାଏଁ ବୋଲିକିରି? ଆଗୋ ନାମ ବ୍ରହ୍ମ, ନାମ ବ୍ରହ୍ମ, ନାମ ବ୍ରହ୍ମ ସାର, ନାମ ବ୍ରହ୍ମ ବିନୁ ପାର୍ଥ ନାହିଁ ଅନ୍ୟ କାର। ନାମ ବ୍ରହ୍ମ, ନାମ ବ୍ରହ୍ମ। ଜୀବ ଜଗତରେ ଯେତେ ବି ନାମଧାରୀ ଅଛନ୍, ସମସ୍ତଙ୍କର ଗୁଟେ ଗୁଟେ ଜୀବ ଅଛି। ଆଉ ତାଙ୍କୁ ସେବା କଲେ ଲେଖା ପାଇବ। ଦେବତା ଗୁଡ଼ିକେ ଯିବ, 10 ପଟ ବୁକା ବଲି ଦେଇଦେବ, ମୋର ମନସ୍କାମନା ପୂର୍ଣ୍ଣ କର ପ୍ରଭୁ ବୋଲେ ନାଇଁ କରନ୍। ନର ଦିଆଇ ନାରାୟଣ। ଆଜି ଆମେ ତିଲେମାଲକେ ଗାଁକେ ଡନ୍ ନାଚି ଆସିଛୁଁ। କାଲି ଯେତେବେଲେ ଆମେ ସତୀଘାଟକେ ଯିମା, ସତୀଘାଟର ଲୋକ କାଁ ବୋଲବେ ଜାନିଛ? କେନ୍ ଗାଁ ଡନ୍ ନାଚି ଯାଇଥିଲ ବୋ ପିଲେ ବୋଲବେ। ତିଲେଇମାଲ ବୋଲମା। କେନ ଅଛେ ବୋଲେ ଚେରୁପାଲି ପାଖେ, ଜାଗଲପୁର ପାଖେ ଅଛେ ବୋଲମା। ଯଦି ତିଲେଇମାଲ ନାଚି ଯାଇଥିଲ ପିଲେ, ତମକୁ ମାନ ସମ୍ମାନ ଦେଇକିରି ବଟାଲେ ନା ଅସମ୍ମାନ କରିକିରି ବଟାଲେ? ଇ କଥାଟା ଆମର ଗାଁ ଲୋକ କହେବେ। ଯଦି ଆଜ୍ଞା ମାନେ ଆମର ସାଙ୍ଗେ ସୁସମ୍ପର୍କ ରଖିଥିବେ, ଉତ୍ତମ ବ୍ୟବହାର ଦେଇଥିବେ, ଉତ୍ତମ ଶିକ୍ଷା ଦେଇଥିବେ, ସତୀଘାଟକେ ଗଲେ କାଁ ବୋଲବା ଜାନିଛ? ତିଲେଇମାଲ ଗାଁକେ ଡନ୍ ନାଚି ଯାଇଥିନୁ, ମନ୍ଦିର ପ୍ରତିଷ୍ଠା ହଉଥିଲା ଯେ, ଶିକ୍ଷିତ ଆଜ୍ଞା ମାନେ ଅଛନ୍, ପଣ୍ଡିତ ଆଜ୍ଞା ମାନେ ଅଛନ୍, ଉତ୍ତମ ବ୍ୟବହାର, ଉତ୍ତମ ଶିକ୍ଷା ଜାନିଛନ୍ ବୋଲବା। ଇ ଜାଗାରେ ଯଦି ଆଜ୍ଞା ମାନେ ଆମର ସାଙ୍ଗେ ସୁସମ୍ପର୍କ ନାଇଁ ରଖିଲେ, ଆମକୁ ଉତ୍ତମ ବ୍ୟବହାର ନାଇଁ ଦେଲେ, ଏ ନନି, 25,000 ଛାଡ଼ିକିରି 30,000 ଟଙ୍କା ବି ଦେଲେ, ଛାଡ଼ ବୋ, 30,000 ଟଙ୍କା ଦେଇକିରି ଡନ୍ ନଚାଲେ କାଏଁଥି ଲାଗ୍ବା? ମାନ ସମ୍ମାନ କାଣା ଯେ ପହେଲା ଜଣା ନାଇଁ ନ। ମନ୍ଦିର ପ୍ରତିଷ୍ଠା କଲେ ଡନ୍ ନାଟ ନଚାଲେ ଲାଭ କାଣା? ଇ କଥାରେ ପଡ଼ବା। କିନ୍ତୁ ଆଜ୍ଞା ମାନେ ଆମକେ ଯଦି ସମ୍ମାନ ଦେଇଥିବେ, ମାନେ ଭଲ୍ ବ୍ୟବହାର ଶିଖେଇଥିବେ, ଗୁଟେ ଗାଁକେ ଗଲେ ଆଜ୍ଞା ମାନକେ ପ୍ରଶଂସା କର୍ମା। ଆଗୋ ମନ୍ଦୋଦରୀଙ୍କ ମନ୍ଦର ଆଉ ବାଲିବୀର। ଆଉ ବାଲିବୀର। ରାବଣ ଯେ ବିଭୀଷଣ ଲଙ୍କାର ଈଶ୍ୱର ଯେ। ଚାରି ପତି ଲୋ ନନି, ଚାରି ପତି। ବୁଝାଇ କହିଲି ଝଟତି ଯେ। ଚାରି ପତି ଲୋ ନନି, ଚାରି ପତି। ଯାହା ହେଇଗଲା ହେଇଗଲା, ଗୋଡ଼କେ ଘୋଷଣା ପାଇଗଲା ଗୋ। ଆମର ନନି ଦା ଆସୁଥିବେ, ଆମେ ଯାଉଛୁ ନା। ଆଗୋ ଯିବାଟା ଯିବ କହ। ହଁ। ତମର ନାଁ ଗାଁ ଟିକେ କହାର ଯିବ। ଏ ମା, ନାଁ ଗାଁ କହିଲେ ନାଇଁ ଛାଡ଼ମ। ହଁ। ମା, ହେନ୍ତା ହେଲେ ତମର ବଡ଼ଟା କେଥର ମୋର ନାଁ ଗାଁ କହିଦେମି ମାମୁ। ମୋର ନାଁ ସୁରେଶ ଗୋ, ମାମୁ ନାଁ ସୁରେଶ। ମୋର ନାଁ ସୁରେଶ ଗୋ, ମାମୁ ନାଁ ସୁରେଶ। ହେ ଜାତିଟା ମେହେର, ମୋର ସତୀଘାଟ ଘର। ଜାତିଟା ମେହେର, ମୋର ସତୀଘାଟ ଘର। ମା ବୁଆର ମୁଇଁ ସାନ ମଝିଆ, କଅଁଲି ବୟସ ମୋର। ମୋର ନାଁ ସୁରେଶ ଗୋ, ମାମୁ ନାଁ ସୁରେଶ। ମୋର ନାଁ ସୁରେଶ ଗୋ, ମାମୁ ନାଁ ସୁରେଶ।